ኦሪት ዘመሳፍንት ምዕራፍ 14። ወወረደ ሶምሶን ውስተ ቴምናታ ወርእየ ብእሲተ በቴምናታ እምአዋልደ ኢሎፍሊ ወዐደመቶ ቅድሜሁ። ወዐርገ ወነገሮሙ ለአቡሁ ወለእሙ ወይቤሎሙ ርኢኩ ብእሲተ በቴምናታ እምአዋልደ ኢሎፍሊ ወይእዜኒ ንሥእዋ ሊተ ብእሲተ። ወይቤልዎ አቡሁ ወእሙ ቦኑ አልቦ እምአዋልደ አኀዊከ ወውስተ ኵሉ ሕዝብየ ብእሲት ከመ ትሑር አንተ ወትንሣእ ብእሲተ እምአዋልደ ኢሎፍሊ ቈላፋን። ወይቤሎ ሶምሶን ለአቡሁ ኪያሃ ዳእሙ ንሥኡ ሊተ እስመ ዐደመተኒ ውስተ አዕይንትየ። ወኢያእመሩ አቡሁ ወእሙ ከመ እምኀበ እግዚአብሔር ውእቱ እስመ በቀለ ይፈቅድ ውእቱ እምኢሎፍሊ። ወበእማንቱ መዋዕል ኢሎፍሊ ይቀንይዎሙ ለእስራኤል። ወወረዱ ሶምሶን ወአቡሁ ወእሙ ውስተ ቴምናታ ወተግሕሠ ውስተ ዐጸደ ወይን ዘቴምናታ። ወናሁ አንበሳ ተቀበሎ እንዘ ይጥሕር ወመጽአ መንፈሰ እግዚአብሔር ላዕሌሁ ወነጽሖ ከመ ዘይነጽሕ ማሕስአ ጠሊ ወኢምንት ኮነ ውስተ እዴሁ ወኢያይድዐ ለአቡሁ ወለእሙ ዘገብረ። ወዐርጉ ወተናገሩ በእንተ ብእሲቱ ወዐደመቶ ቅድሜሁ ለሶምሶን። ወተመይጠ እምድኅረ መዋዕል ከመ ይንሥኣ ወተግሕሠ ከመ ይርአዮ ለዝክቱ በድነ አንበሳ ወናሁ ንህብ ውስተ አፉሁ ለውእቱ አንበሳ ኀደረ ወቦ መዓር ወነሥአ ወበልዐ ወሖረ ወእንዘ የሐውር ይበልዕ ወበጽሐ ኀበ አቡሁ ወእሙ ወወሀቦሙ ወበልዑ። ወኢያይድዖሙ ከመ እምአፈ አንበሳ አውፅኦ ለውእቱ መዓር። ወወረደ አቡሁ ኀበ ይእቲ ብእሲት ወነበረ ህየ ሶምሶን ሰቡዐ መዋዕለ እስመ ከማሁ ይነብሩ ወራዙት። ወእምዝ ሶበ ፈርህዎ ሤሙ ላዕሌሁ ካልአነ 30 ዕደወ ወነበሩ ምስሌሁ። ወይቤሎሙ ሶምሶን እሜስል ለክሙ አምሳለ ወእመ አይዳዕክሙኒ አምሳልየ በእላንቱ ሰቡዕ መዋዕል ዘበዓል ወረከብክሙ እሁበክሙ 30 ሰንዱናተ ወ30 አልባሰ። ወእመሰ ስእንክሙ አይድዖትየ ትሁቡኒ አንትሙ ሊተ 30 ሰንዱናተ ወ30 አልባሰ። ወይቤልዎ መስል አምሳሊከ ወንስማዕ። ወይቤሎሙ እምበላዒ ወፅአ መብልዕ ወእምነ ጽኑዕ ወፅአ ጥዑም። ወስእኑ አይድዖቶ አምሳሊሁ እስከ ሠሉስ መዋዕል። ወእምዝ አመ ራብዕት ዕለት ይቤልዋ ለብእሲቱ አስፍጢዮ ለምትኪ ወይንግርኪ አምሳሊሁ ከመ ኢናውዒክሙ በእሳት ለኪ ወለቤተ አቡኪ አው ከመ ታንድዩነኑ ጸዋዕክሙነ። ወበከየት ላዕሌሁ ብእሲቱ ለሶምሶን ወትቤሎ ጸላእከኒ ወኢታፈቅረኒ እስመ አምሳሊከ ዘመሰልከ ለደቂቀ ሕዝብየ ኢነገርከኒ ሊተ። ወይቤላ ሶምሶን ናሁ ለአቡየ ወለእምየ ኢነገርክዎሙ ለኪኑ እንግርኪ። ወበከየት ላዕሌሁ ሰቡዐ መዋዕለ ዘበዓል። ወእምዝ አመ ሳብዕት ዕለት ነገራ ሶበ አስርሐቶ ወአይድዐቶሙ ለደቂቀ ሕዝባ። ወይቤልዎ እሙንቱ ዕደው አመ ሳብዕት ዕለት እንበለ ይዕርብ ፀሐይ ምንት ይጥዕም እመዓር ወምንት ይጸንዕ እምአንበሳ። ወይቤሎሙ ሶምሶን ሶበ ኢያስራሕክምዋ ለእጐልትየ እምኢረከብክምዋ ለአምሳልየ። ወመጽአ መንፈሰ እግዚአብሔር ላዕሌሁ ወወረደ ውስተ አስቀሎና ወቀተለ 30 ብእሴ ወሰለቦሙ አልባሲሆሙ ወወሀቦሙ ለእለ አይድዕዎ አምሳሊሁ። ወተምዐ መዓተ ሶምሶን ወአተወ ቤተ አቡሁ። ወነበረት ብእሲተ ሶምሶን ምስለ መጋቤ መርዓሁ ካልኡ።